ཇུ་ལེ་ཞུས་ཏེ། ཏེ་ནེ་ཡང་གསན་མཁན་དང་ཏེ་ནེ་གཟིགས་མཁན་ལྷན་རྒྱས་ལ་ཏེ་ནེ་ད་མདང་ནེ་ང་ཏང་ཏེ་ནེ་དལ་བརྒྱད་འབྱོར་བཅུའི་སྐོར་ལ་ཧ་ལ་ང་ཏང་ཏེ་ནེ་ཞུན་སྐྱོད་དེ་ཨིན་པིན། ད་ཏེ་ནང་ནེ་ཡང་ཏེ་ནེ་དམིགས་བསལ་དུ་ཏེ་ནེ་ང་ཏང་གཞོན་སྐྱེས་ནོ་ནོ་ནོ་མོ་ཀ་བོ་ཡང་ཇེ་ནེ་རེ་ཤན་གུན་ནི་ཕི་ཡ་ད་གཙོ་མཛད་དེ་ཡུ་ཞུས་ཏེ་སྐྱོད་པ་སང་ད་ཡང་ཡོ་མང་པོ་ཞིག་ཞུ་མ་དགོས་ས། ཏེ་ནེ་མདང་ང་ཏང་ད་འབྱོར་བ་བཅུ་ཧ་ལ་ལེ་ཀ་བོ་ཏེ་ནེ་10 endowments ཧ་ལ་ཏེ་སྐོར་པོ་ང་ཏང་ཞུས་ཚར། ད་ཏེ་ནང་ནེ་ད་ང་ཏང་དལ་བ་བརྒྱད་འབྱོར་བ་བཅུ་ཡང་ནེ་རང་འབྱོར་དང་གཞན་འབྱོར་ཟེར་ཏེ་ཧ་ལ་ལེ། ད་ང་ཏང་གཞན་འབྱོར་ཞུ་མཁན་པོ་ད་དེ་རིང་ང་ཏང་ཞུ་ཅེས་ཨིན་ནོག་ཧ་ལ་ལེ། ད་ང་ཏང་རང་འབྱོར་པོ་ང་ཏང་ཞུས་ཚར། ཀ་ཅི་ཨིན་ཟེར་ན་ང་ཏང་རང་འབྱོར་པོ་ཡང་ནེ་ཏེ་ནེ་ང་ཏང་ཙ་པིག་ཞིག་ཡང་ཉེ་ཞ་ཐུགས་ཕན་གསོ་ཅེས་ཡང་ཨིད་ཏུ་ཡོང་ཅེས་སི་ཕི་ཡ་ཏེ་ནེ་ང་ཏང་མིར་གྱུར་པ་ཡུལ་དབུས་སུ་སྐྱེས་པ་ཏེ་ནེ་དབང་པོ་ཚང་བ་ཏེ་ནེ་ལས་མཐའ་མ་ལོག་པ་ཧ་ལ་ཏེ་ནེ་གནས་ལ་དད་པ་ཟེར་ཏེ་ཏེ་བོ་ང་ཏང་ཞུས་ཚར་ཏེ་ཨིན། འོ་ད་དེ་རིང་ཏེ་ནེ་ང་ཏང་གཞན་འབྱོར་ཞུ་བ་ནོག་ད་ལེ། གཞན་འབྱོར་ད་གཞན་འབྱོར་བང་ལྔ་ཡོད་དེ་ནོག་ཧ་ལེ། ད་གཞན་ད་འི་བོ་ང་ཏང་གཞན་དང་འབྱོར་ཟེར་མཁན་ནི་ཞལ་ཏ་ཞིག་སལ་ལ་ནོག། གཞན་ཟེར་ན་ཏེ་ནེ་ང་ཏང་ཅི་ཞུ་ཀྱག་ཟེར་ན་གཞན་ཟེར་ན་others ཧ་ལ་ལེ། ང་ཏང་ཨ་ངོས་པོ་ནེ། ཏེ་ནེ་འབྱོར་ཟེར་ན་ད་ཨིང་ལིཤ་ནང་ང་ཏང་འབྱོར་ལ་obtain ནང་ཞུ་ཅེན་ཡ་attain ནང་ཞུ་ཅེན་to get ནང་ཞུ་བ་ནོག། ད་ཀ་བོ་སལ་ནང་ཁོ་ད་ཙོགས་ཤིག་ཨིན་ནོག་ལེ། སོང་པ་སང་ད་གཞན་འབྱོར་ལྔ་ཞུ་བ་ཅིག་ནང་ང་ཏང་ཅི་ཞིག་ཨིན་ཀྱག་ཞུ་ན་ད་ཏེ་བོ་ཟེར་ནོག། The five qualities ཧ་ལ་ལེ་that come from outer circumstances. ཧའོ་ཀ་བོ་ཏོ་རང་མིན་པ་ཏེ་ནེ་གཞན་མ་ཕྱོགས་ནེ་ཧ་ལ། ད་ཏེ་གཞན་མ་གུན་ང་ཏང་སུ་ཨིན་ཀྱག་ཟེར་ན་འོ་ད་གོ་མ་ང་ཏང་དག་ས་ང་ཏང་བོ་ཊི་སྐད་དེ་ནང་ད་ཚིག་ཙོགས་པོ་ཅི་ཞུས་ཀྱག་ཟེར་ན་སངས་རྒྱས་འཇིག་རྟེན་དུ་བྱོན་པ་དང་གཅིག་ཧ་ལེ། འོ་ད་ཏེའི་སྟིང་ནེ་ཏེ་ནེ་གཉིས་པ་བོའི་ཀ་ང་ཏང་སངས་རྒྱས་འཇིག་རྟེན་དུ་བྱོན་ཏེ་འགྲིག་ག་མེད་ཀྱག། ཏེ་ནེ་སངས་རྒྱས་ཁོང་ངི་ཏེ་ནེ་གསུང་ཡ་ནི་ཁོང་ངི་ཊི་ཅིངས་ཡ་དྷརྨ་བོ་ཏེ་ནེ་གསུང་དགོས་ཟེར་ཀྱག། ཏེ་ནང་ན་ཆོས་གསུང་དགོས་ཟེར་ཀྱག་ཧ་ལེ། ཏེ་ནེ་ཏེ་གསུམ་པ་བོའི་ཀ་ཏེ་ནེ་བསྟན་པ་གནས་པ་ཞུ་ནོག་ད་ལེ། བསྟན་པ་གནས་ཏེ་ཡོང་དགོས་ཟེར་ཀྱག་ཧ་ལེ། ཏེ་ནེ་བཞི་པ་བོའི་ཀ་ང་ཏང་ཅི་ཞུ་ཨིན་ཟེར་ན་འོ་ད་ཏེའི་རྗེས་སུ་འཇུག་པ་ཞུས་ཏེ་འོ་ད་བསྟན་པ་གནས་ཏེ་འགྲིག་ག་མེད་ཀྱག། སངས་རྒྱས་སི་བསྟན་པ་གནས་ཏེ་ཡོད་ན་ཏེ་བསྟན་པའི་ཏེ་ནེ་རྗེས་སུ་ཏེ་བསྟན་པའི་ཏེ་ནེ་ང་ཏང་ཉམས་ལེན་བསྟན་པ་བོའི་ནང་སངས་རྒྱས་སི་གསུང་ངི་ཉམས་ལེན་ཅོ་མཁན་ཅིག་དགོས་ཟེར་ཀྱག་ཧ་ལེ། ཏེ་ནེ་ལྔ་པ་བོ་ཅི་ཨིན་ཀྱག་ཟེར་ན་ཏེ་ནེ་ང་ཏང་གཞན་ཕྱིར་སྙིང་བརྩེ་བའོ་ཞུས་ཏེ་ཏེ་ནེ་གཞན་མའི་ཕི་ཡ་སྙིང་བརྩེ་བའོ། ད་ཏེའོ་ང་ཏང་འོ་ཏེའོ་མཁྱེན་དགོས་ཤེས་མ་ང་ཏང་འི་ཡོད་ནང་མེད་ནང་ད་གནད་འགག་ཙོགས་པོ་ཧ་ལ་ང་ཏང་གནད་འགག་ཞུ་ན་ཀ་ཏོ་ད་མ་ནེ་ཨིམ་པོར་ཊེནས་ཙོགས་པོ་ཅི་ནོག་ཟེར་ན། སངས་རྒྱས་བྱོན་དང་དམ་ཆོས་གསུང་ཏེ་ནེ་བསྟན་པ་གནས་དང་ཏེའི་རྗེས་སུ་འཇུག་ཏེ་ནེ་གཞན་ཕྱིར་སྙིང་བརྩེ་བའོ། ཡ་ད་གཞན་ཕྱིར་རྟག་ཏུ་སྙིང་བརྩེ་བ་ཞུ་ན་ཡ་ཕྱག་དཔེ་ཁ་ཅིག་ན་གཞན་ཕྱིར་རྟག་ཏུའང་ཡོང་འདུག། ཕྱག་དཔེ་ཁ་ཅིག་ན་ད་གཞན་ཕྱིར་སྙིང་བརྩེ་བ་ཞུ་ན་ད་ཏེའོ་ཨིན་ནོག་ཧ། ད་ཏེའོ་ང་ཏང་དག་ས་ང་ཏང་ཅི་ཞུ་ཨིན་ཟེར་ན་ཨིང་ལིཤ་ནང་ང་སངས་རྒྱས་འཇིག་རྟེན་དུ་བྱོན་པ་ཞུ་མཁན་པོ་ཁོ་རང་ང་ཏང་ཅི་གསུང་ཨིན་ཞུ་ན། A Buddha has appeared ཧ་ལ་ལེ། སངས་རྒྱས་བྱོན་དགོས། The Buddha has appeared. གཉིས་པ་བོའི་ཀ་ཏེ་ནེ་ང་ཏང་དམ་པའི་ཆོས་གསུངས་པ་ཞུ་མཁན་པོ་ཏོ་ང་ཏང་ཁག་ཅན་མཁྱེན་དགོས་ཟེར་ཀྱག། ཏོ་ཅི་ཨིན་ཟེར་ན་ཏེ་ནེ་his ད་ his ཞུ་ན་སུ་ད་སངས་རྒྱས་ལ་ཞུ་ཆོག་པ་ང་ཏང་his ཏེ་ནེ་having taught his ཏེ་ནེ་precious dharma ཡ་precious teachings ཧ་ལ་ལེ་ཏེའོ་ཨིན་ནོག། ད་སངས་རྒྱས་ཀྱི་ཆོས་གསུང་དགོས་པ་ལེ། Having taught the precious dharma or teachings. ཏེ་ནེ་གསུམ་པ་བོའི་ཀ་ང་ཏང་ཅི་ཞུ་ཨིན་ཞུ་ན་ད་གསུམ་པ་བོའི་ཀ་ཏེ་ནེ་བསྟན་པ་གནས་ད་རེས་ང་ཏང་ཞུ་ཡ་མཛད་བསྟན་པ་གནས་པ་ཞུ་མཁན་པོ་ཧ་ལ། ད་ཏེའོ་ཅི་ཞུ་ནོག་ན་the existence ཧ་ལ་of his doctrine ཧ་ལ་ལེ། བསྟན་པ་ང་ཏང་ཌོག་ཊྲིན་ནང་ཞུ་ནོག། ད་སངས་རྒྱས་ཀྱི་བསྟན་པ་ཞུས་ཏེ་ཧ་ལ་ལེ། ཏེ་ནེ་བཞི་པ་བོའི་ཀ་ང་ཏང་ད་ཅི་ཡོད་ཀྱག་ཟེར་ན་ཏེའི་རྗེས་སུ་འཇུག་པ་ཟེར་ན་བསྟན་པའི་རྗེས་སུ་འཇུག་དགོས་ཧ་ལ་ལེ། བསྟན་པའི་རྗེས་སུ་འཇུག་ཞུ་ན་there are the disciples of the dharma ཧ་ལ་ལེ་which continue ད་ཏེ་བདེན་པའི་ཏེ་ནེ་there are the followers of the dharma which continue ཡ་disciples ཏེ་ནེ་ཡོང་དགོས་ཧ་ལེ། ཏེ་ནེ་ལྔ་པ་བོའི་ཀ་ཏེ་ནེ་ང་ཏང་གཞན་ཕྱིར་སྙིང་བརྩེ་བ་ཞུ་མཁན་པོ་ཅི་ཨིན་ཀྱག་ཟེར་ན་there is a love and compassion ཡ་love and kindness support from ཏེ་ནེ་others ཞུ་མཁན་པོ་ཅི་ཨིན་ཀྱག་ཟེར་ན་ད་བདེན་པ་ཏེ་ནེ་འི་བོ་ང་ཏང་རང་འབྱོར་ཚར་ཏེ་གཞན་འབྱོར་ལྔ་བོ་ཨིན་ད་ལེ། གཞན་ཟེར་ན་ཡུལ་ང་ཏང་ཕི་ལོག་ནེ་རག་ལེ། སངས་རྒྱས་བྱོན་དགོས། ཏེ་ཁོང་ངི་དམ་པའི་ཆོས་གསུང་ང་མཛད་དགོས། ཏེ་ནེ་བསྟན་པ་གནས་ཏེ་ཡོང་དགོས། ཏེ་ཀ་ཏེ་ནེ་བསྟན་པའི་རྗེས་སུ་འཇུག་དགོས། ཏེ་ནེ་ད་བསྟན་པའི་རྗེས་སུ་འཇུག་ཞུ་ན་ད་བསྟན་པའི་ཏེ་ནེ་ང་ཏང་ practice the Buddha Dharma ཧ་ལ་ལེ། པྲེག་ཊིས་སངས་རྒྱས་སི་ཏེ་ནེ་གསུང་ང་ང་ཏང་པྲེག་ཊིས་ཅོ་ཅེས་པའང་ཞུ་ན་འགྲིག་སྟེ་ནོག། ཏེ་ནེ་ལྔ་པ་བོའི་ཀ་ཏེ་ནེ་ love and compassion ཡ་ love and kindness support for others ཟེར་ཏེ་ཏེ་ཚང་ཀ་ཏེ་ནེ་གཞན་ཕྱིར་སྙིང་བརྩེ་བོ། ད་ཏེ་ཡང་ནེ་དེ་རིང་ང་ཏང་ཏེ་ནེ་གཞན་འབྱོར་ཡང་ནེ་དང་པོ་བོ་ཏེ་ནེ་སངས་རྒྱས་འཇིག་རྟེན་དུ་ང་ཏང་བྱོན་ཞུ་ཅེས་པོ་ང་ཏང་ད་ཅི་ཨིན་ཀྱག་ཞུ་ན་འོ་ད་ལེ། ད་སངས་རྒྱས་ང་ཏང་འཇིག་རྟེན་ལ་བྱོན་ཅེས་པོ་མ་ཏེ་ནེ་དཀོན་མོ་ཨིན་ཀྱག་ད་བདེན་པས་ལེ། ད་ཨི་ཟུག་ཕྱག་དཔེ་གུན་ནང་ནེ་ཏེ་གསུང་ང་མཛད་ཅིན་པ་ལེ་ལེ། ང་ཏང་ཨུ་དུམ་ཝ་རའི་མེན་ཏོག་ལ་དཀོན་ཟེར་ཏེ་ད་ཨུ་དུམ་ཝ་རའི་མེན་ཏོག་ཞུ་སྟེ་ད་བདེན་པས་ད་ཏེ་ཨུ་དུམ་ཝ་རའི་མེན་ཏོག་པོ་ཅི་ཨིན་ཀྱག་ཞུ་ན་ཏེ་ནེ་སངས་རྒྱས་ཅིག་རེ་རེ་ཏེ་འཛམ་བུ་གླིང་ང་ཕེབས་ས་ཅིག་ནང་ཏེ་ནེ་ཨུ་དུམ་ཝ་རའི་མེན་ཏོག་རེ་རེ་སྐྱེད་ཀྱག་ཞུ་རུ་བ་ལེ། ཏེའི་སྟིང་ནེ་ཏེ་ནེ་བདེན་པ་ཡང་ཡང་སངས་རྒྱས་ཏེ་ནེ་འཇིག་རྟེན་དུ་ཕེབས་ཚུགས་པ་ཏེ་ཨུ་དུམ་ཝ་རའི་མེན་ཏོག་པོ་ཏེ་ནེ་ཡང་ཏེ་ནེ་བདེན་པའི་ཡང་སྐྱེ་མེད་ཀྱག་མོལ་འདུག་བ་ལེ། སྐྱོད་པ་སང་སངས་རྒྱས་དང་མཉམ་པོ་ཨུ་དུམ་ཝ་རའི་མེན་ཏོག་ལ་དཀོན་མོལ་ཏེ། མ་ད་ཨིང་ལིཤ་ནང་ཞུ་ན་མ་ནེ་རེ་ཡར་ཧ་ལ་ལེ། རེ་ཡར་ཏེ་ནེ་ང་ཏང་ཕ་ལ་ཝར་ཅིག་ཨིན་ཀྱག། མེན་ཏོག་ཅིག་ཨིན་ཀྱག། ཁོ་སངས་རྒྱས་འཇིག་རྟེན་ལ་སྐྱོད་ད་ཅིག་ན་འོ་ཏེ་ཏེ་ནེ་མེན་ཏོག་རེ་རེ་འཁྲུངས་སེད་ཀྱག་ཧ་ལ་ལེ། སྐྱེད་ཀྱག། སྐྱོད་པ་སང་ད་ཏེའོ་ནང་བཞིན་ཅིག་ཏེ་ནེ་སངས་རྒྱས་ཙམ་ཞིག་ང་ཏང་འཇིག་རྟེན་ལ་སྐྱོད་ཅེས་པོ་ཙམ་ཞིག་གི་ཏེ་ནེ་འཇིག་རྟེན་ལ་ཕེབས་ཅེས་པོ་མ་ནེ་ཙམ་ཞིག་དཀོན་མོ་ནོག་མོལ་ཏེ་ཧ་ལ་ལེ། ད་ཏེ་ཡང་ནེ་ཏེ་ནེ་སངས་རྒྱས་འཇིག་རྟེན་དུ་བྱོན་ཕེབས་ཟེར་ར་ཅིག་ན་ཧ་ལ་ལེ། ད་ཏེ་ཕེབས་ཅེས་པོ་ནམ་ཕེབས་སེད་ཀྱག་ཟེར་ན་ཏེ་ནེ་ང་ཏང་སྒྲོན་མེ་བསྐལ་པ་ཟེར་ནོག་ལེ། ད་སྒྲོན་མེ་བསྐལ་པ། ད་སྒྲོན་མེ་ཟེར་ཅེས་སི་དོན་དག་པོ་ང་ཏང་ཨི་ཟུག་ག་ལའིཊ་ཧ་ལ་ལེ། སྒྲོན་མ་ཟེར་ཅེས་སི་དོན་དག་པོ་བདེན་པའི་ད་སངས་རྒྱས་འཇིག་རྟེན་ལ་ཏེ་ཟ་ནེ་ཕེབས་སེད་ཀྱག། ཀ་བ་ཏེ་ནེ་ད་བསྐལ་པ་བ་ཏེ་ནེ་ང་ཏང་བདེན་པའི་དུམ་བུ་ད་བཞི་ན་བགོ་ཅེས་སེད་ཀྱག། ད་ང་ཏང་ཙ་པིག་ཞིག་འཕྲོས་འདུག་སྟེ་ཞུས་ས་ལ་ལེ། སྐྱོད་པ་སང་འོ་ཏེ་སྒྲོན་མེ་བསྐལ་པའི་ནང་ང་ཏེ་ནེ་མ་གཏོགས་སངས་རྒྱས་ཏེ་ནེ་ཕེབས་ས་མེད་ཀྱག། ད་ཏེ་ཡང་ནེ་སྒྲོན་མེ་བསྐལ་པ་དང་མུན་པའི་བསྐལ་པ་ཟེར་ཁན་ཅིག་ཡོད་ཀྱག་ལེ། ད་མུན་པའི་བསྐལ་པ་ད་ང་ཏང་མ་ཟེར་ས་ལེ། The dark ཧ་ལེ། The dark aeon། ད་བསྐལ་པ་ཨིང་ལིཤ་ན་ཨི་ཨོན་ཞུ་ཅེན་པ་ལེ། ཧ་ལེ། ཡ་ཊའིམ་ཨིན་ནོག། ད་ཡུ་ཊའིམ་ནང་ཏེ་ནེ་ཌུ་རེ་ཤན་ཅིག་གི་མིང་ཨིན་ནོག། ད་དུས་ཤིག་མཚམས་ཁོའི་དུས་ཚོད་ཅིག་གི་མིང་ཨིན་ནོག་ལེ། ད་ང་བསྐལ་པ་ཞུ་ཁན་པོ་མ་ནེ་རྩི་རྒྱུ་མ་མང་པོ་ཡོད་ཀྱག། ད་དག་ས་ང་ཏང་ཕྱག་དཔེ་ཡང་མཁྱེན་ཁན་གུན་ནི་མཛོད་རྒྱུན་ཡོད་ཀྱག་ཧ་ལ་ལེ། ང་ཏང་ཨ་བྷི་དྷརྨ་ཀོ་ཤ། ཨ་བྷི་དྷརྨ་ཀོ་ཤ་ན་ཏེ་ནེ་བདེན་པའི་ཨི་བསྐལ་པའི་གྲངས་སི་སྐོར་བོ་ཏེ་ནེ་མ་ན་ཁོ་རང་རེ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 ་ཅོས་ཏེ་བསྐལ་པ་ཀ་ཟུག་ང་ཏང་དུམ་བུ་དུམ་བུའི་ནང་བགོད། པཱརޓ་པཱརޓ་ནང་བགོད། ཏེ་བགོ་ཅེས་པོ་ཏེ་ནེ་ཏེ་ན་ཡོད་དེ་ནོག། ད་ཉེ་ཞ་ཏེ་ནེ་སློབ་སྦྱོང་མང་པོ་ཞིག་མཛད་དེ་ཅིག་ན་ཚིར་ཚིར་ལ་ཧ་ལ་གོ་མ་ང་ཏང་མདན་ནེ་སྐྱོད། ཏེ་ནེ་བན་ཅིག་ག་ང་ཏང་ཏེ་ནེ་ལྷོ་བ་ལྷོ་སྐད་ཆེན་ཆེན་རིག་པ་འཕེལ་ལིན་འཕེལ་ལིན་ཅིག་ནང་ཏེ་ནེ་ང་ཏང་ནོ་ལེཇ་ཞུ་ཅེས་མེད་ན་ད་ནོ་ལེཇ་པོ་ཡར་རྒྱས་ཆེན་ཆེན་ཅིག་ནང་ཌི་ཝེ་ལོབ་ཆེན་ཆེན་ཅིག་ནང་ཏེ་ནེ་ཉེ་ཞའི་ཏེ་ནེ་མདན་ནེ་ཏེ་ནེ་ཕྱག་དཔེ་ཚང་མ་བུག་ཚང་མ་ཏེ་ནེ་ཉེ་ཞའི་སིལ་ཚར་རིན་ཅིག་ནང་ཏེ་ནེ་བན་ཅིག་ག་ད་ཨི་སྟིང་ནེ་ད་ཅི་ཡོད་པིན་ཧེ་ཟེར་ཅིག་ནང་ད་ང་ཏང་ཟེར་ན་སྟེཇ་དང་པོའི་ཀ་ནེ་གཉིས་པའི་ཀ་ཆ་ཅེས། གཉིས་པའི་ཀ་ནེ་ཏེ་ནེ་ང་ཏང་གསུམ་པའི་ཀ་ཆ་ཅེས། གསུམ་པའི་ཀ་ནེ་བཞི་པའི་ཀ་ཏེ་ཟུག་ཆེན་ཆེན་བན་ཅིག་ཏེ་ནེ་ཉེ་ཞའི་དག་ས་ད་ཕྱག་དཔེ་ནང་ང་ཏེ་ནེ་ང་ཏང་ཅི་ཞུ་ནོག་ཞུ་ན་ག་ཏོ་ཏེ་ནེ་འོ་ཏེ་དག་ས་མཛོད་ཞུ་ཁན་དང་ཨ་བྷི་དྷརྨ་ཀོ་ཤ་གུན་ཏེ་ནེ་བདེན་པའི་མཁྱེན་ཅེས་ཡོད་ཀྱག། འོ་ད་འོ་ཏེ་ན་དག་ས་ང་ཏང་བསྐལ་པའི་ཏེ་ནེ་གྲངས་ཀ་ཚང་མ་བདེ་མོ་ཅོས་ཏེ་ཡོད་ཀྱག་ཞུ་ནོག། ད་ཅི་ནང་དག་ས་ང་ཏང་ལྟོས་ཞུ་ས་ལ་སངས་རྒྱས་འཇིག་རྟེན་དུ་བྱོན་པ་ཏེ་ནེ་སྒྲོན་མེ་བསྐལ་པ་ཧ་ལ་སྒྲོན་བསྐལ་ལ་མ་གཏོགས་སངས་རྒྱས་འཇིག་རྟེན་ལ་ཕེབས་ས་མེད་མོལ་འདུག་བ། འོ་ད་ལྟོས་སྐྱོད་པ་སང་ཏེ་ནེ་སངས་རྒྱས་ང་ཏང་དག་ས་བྱོན་པའི་བསྐལ་པ་བ་ཏེ་ནེ་ང་ཏང་དག་ས་སངས་རྒྱས་ཤཱཀྱ་ཐུབ་པ་བསྐལ་ཕེབས་ཏེ་ནོག་པ། ཏེ་ནེ་བསྐལ་པ་བ་ཅི་ཞུ་ནོག་ཏེ་ནེ་དག་ས་ང་ཏང་སྟོན་པ་ཁྱད་པར་ཅན་གྱི་སྦྱོར་བ་ཟེར་ཏེ་ད་ང་ཏང་སྐྱོད་ཚར། ད་ཨི་ཡང་ནེ་དག་ས་ང་ཏང་དག་ས་རང་དག་ས་ང་ཏང་གཞན་འབྱོར་རི་སྐོར་ཞུས་ཏེ་ཨིན་པ། ད་གཞན་འབྱོར་ཡང་ནེ་ཅི་ཡོད་ཀྱག་སངས་རྒྱས་འཇིག་རྟེན་དུ་ཏེ་ནེ་ང་ཏང་ཕེབས་ས་ཅིག་ནང་འོ་ཏེ་ནམ་ཕེབས་ས་ནོག་ཟེར་ན་སྒྲོན་མེ་བསྐལ་པའི་ནང་མ་གཏོགས་ཕེབས་ས་མེད་ནོག་ཟེར་ནོག་ཧ་ལ། སྐྱོད་པ་སང་ཏེ་བས་བཞག་སྟེ་ཏེ་ནེ་ང་ཏང་སངས་རྒྱས་ཏེ་ནེ་བྱོན་པའི་བསྐལ་པ་བ་ང་ཏང་ཐུག་པ་སང་ཏེ་བ་ཏེ་ནེ་སྟོན་པ་ཁྱད་པར་ཅན་གྱི་སྦྱོར་བ་ཟེར་ཏེ་ད་སྦྱོར་བ་ཅིག་ཏེ་བ་ནོག། ང་ཏང་སྟོན་པ་ཁྱད་པར་ཅན་གྱི་ད་ཨིང་ལ་སྟོན་པ་ཁྱད་པར་ཅན་ཟེར་ན་ང་ཏང་ཅི་ཟེར་ནོག་ཟེར་ན་ད་ཏེ་ནེ་ང་ཏང་ཡ་ obtained ཡ་ attained of ཏེ་ནེ་ང་ཏང་བུདྡྷ་ཧ་ལེ། Attained of ཏེ་ནེ་ང་ཏང་བུདྡྷ་ཞུས་ཏེ་ཏེ་བ་ང་ཏང་ཅི་ཞུས་ཟེར་ན་སྒྲོན་མེ་བསྐལ་པ་ད་སྒྲོན་མེ་བསྐལ་པའི་ནང་སངས་རྒྱས་ཕེབས་པ་སང་སངས་རྒྱས་ཕེབས་པའི་ ཕེབས་མཁན་ནི་ཏེ་ནེ་ང་ཏང་སྦྱོར་བ་ཅིག་པོ་ཏེ་མ་ཁྱད་པར་ཅན་གྱི་སྦྱོར་བ་ཅིག་ཅི་ཨིན་ཀྱག་ཟེར་ན་ཏེ་སངས་རྒྱས་ཕེབས་པའི་སྦྱོར་བ་བོ་ཏེ་ནེ་ང་ཏང་ཁྱད་པར་ཅན་གྱི་སྦྱོར་བ་ཟེར་ཏེ་ཏེ་ཟུག་ཤེས་ཞུ་བ་ནོག་ཧ་ལ་ལེ། ད་ཏེའི་སྟེང་ནེ་ང་ཏང་ད་སངས་རྒྱས་འཇིག་རྟེན་ལ་ཕེབས་ཏེ་བྱོན་ཏེ་ཡོད་ནའང་ད་ཆོས་ང་ཏང་གལ་ཏེ་གསུང་ང་མ་མཛད་ན་ཕན་ན་མེད་ཀྱག་པ། སངས་རྒྱས་འཇིག་རྟེན་ལ་སྐྱོད་དེ་ཡང་ཏེ་ནེ་ང་ཏང་ཆོས་མ་གསུངས་ན་ཏེ་ནེ་ཅང་ཕན་ན་མེད་ཀྱག། ཏེའོ་སྐྱོད་པ་སང་སངས་རྒྱས་འཇིག་རྟེན་ལ་ཕེབས་ཏེ་ཏེ་ནེ་ཁོང་ནི་ཏེ་ཆོས་ཀྱི་རིམ་པ་ཟེར་ནོག་ལེ་ད། ཆོས་ཞུ་ན་དེ་ངས་ང་ལ་ཞུས། The teaching sermon. ད་ཨ་ལེ་ཁོང་ནི་ཏེ་ནེ་ཆོས་སྐོར་རིམ་པ་གསུམ་སྐོར་ར་མཛད་ཀྱག་པ། ཏེ་ནེ་ཆོས་སྐོར་རིམ་པའོ་ཅི་ནོག་ཟེར་ན་བཀའ་དང་པོ་བདེན་པ་བཞིའི་ཆོས་སྐོར། གཉིས་པ་ཏེ་ནེ་མཚན་ཉིད་མེད་པའི་ཆོས་སྐོར། གསུམ་པ་ལེགས་པར་རྣམ་པར་ཕྱེ་བའི་ཆོས་སྐོར། ཏེ་གསུམ་ཏེ་ནེ་ང་ཏང་སྐོར་ར་མཛད་དེ་ཏེ་ནེ་ང་ཏང་སྟན་ན་མཛད་པ་ཏེ་ནེ་དམ་པའི་ཆོས་ཀྱི་སྦྱོར་བ་ཞུ་བ་ནོག་ཏེ་བ་ལེ། དམ་པའི་ཆོས་ཀྱི་སྦྱོར་བ་ཧ་ལ་སྐྱོད་པ་སང་ཡང་ཡུ་ཅི་ནོག་ཟེར་ན་སྦྱོར་བ་གཉིས་པ་ནོག་ད་ལེ། ང་ཏང་སྦྱོར་བ་གཉིས་པའི་ཡང་ནི་ཀ་ཞུ་ནོག་ཟེར་ན། His having taught the precious Dharma ཧ་ལ་or teaching ཞུ་མཁན་པོ་ནོག། སྐྱོད་པ་སང་ཏེ་ནེ་དག་ས་ང་ཏང་ཏེ་ནེ་གཞན་སྦྱོར་གཉིས་ཀའོ་ང་ཏང་སངས་རྒྱས་བྱོན་དང་དམ་པའི་ཆོས་གསུང་ཞུ་མཁན་པོ་ཏེ་ནེ་ད་རུང་ཨི་དམ་པའི་ཆོས་གསུང་མཁན་ནི་ཀ་ནེ་ད་རུང་མ་ནེ་ཞུ་རྒྱུ་མང་པོ་ཡོད་ཀྱག། ཏེ་ནེ་ཡང་ང་ཏི་ལྷག་མ་གསུམ་པོ་ད་ང་ཏང་ཅི་ཨིན་ཀྱག་ཟེར་ན་བསྟན་པ་གནས་པ་དེའི་རྗེས་སུ་འཇུག་པ་ཏེ་ནེ་གཞན་ཕྱིར་སྙིང་བརྩེ་བ་ཞུ་མཁན་པོ་ཏེ་ནེ་ང་ཏང་སྟིང་མ་དུམ་བུའི་ནང་ང་ཞུ་ཅེས་སེ་ཏེ་ནེ་ཡང་བརྩོན་འགྲུས་ཅན་ཨི་ཙམ་ཞིག་ཨིན། ཏེ་ནེ་འཇུ་ལེ། ཐུགས་རྗེ་ཆེ།